I'm born in solo. เออจนเอาตะมี้สุจนเอาแค่โฟเลยเออจนเอาตะมาโลย่าได้มนโลย่าจนเอาตะมี้กองมาหรอฮะประมาณโลเลยอ่ะมนโลเลยอ่ะแค่ยินโลเลยอ่ะแช่โลเลยอ่ะมาจะปันโลกูถ้าจะเอาเท้เดียวบุญเนี่ยฮีโร่จิฮีโร่จิ
ไอ้พวกเนี้ยเที่ยววายอีออกไม่ได้เที่ยวกี่ปีผมไปแล้วที่ผมมาอะจะต้องมนต์ไงมนต์เมียก็นี่ยောက်ล่ะมนต์เมียมาเราพุ่งจี้นี่ก็นี่มนต์เมียก็พุ่งจี้นี่เข้าหาเจ้าอยู่ทีๆก็พญานี่แก่ท่าล่ะยาด้วยไอ้น่ะแกเบี้ยยะได้กินรู้เลยเบี้ยยะนะลงกงลงสิอ่ะยะฮ่าณลงได้กงลงได้ตะอ้ามันน่ะปริตะได้จ้าหมองูพุ่งจี้ได้กงลงได้ปีตะอ้ามันอือหุบดีเราโตได้พอดีโกมาลาแกเป็ดว่าแม่ดีจีนโนเนี่ยโกญญังโกก็คว้ามั้ยฮ่าฮ่าโกญญังโกก็ได้งาประทานแท้ที่ชื่อเลยฮะล่ะอ่ะไอ้เจ้ามรุเนี่ยมาเช็ดกงลงเป้ได้เลยกงลงกันไปเลยอ่ากงลงกันพุ่งจี้ก็กงลงกันไปเนี่ยปริตะเนี่ยโลจีนเต็มชาหมัดตัวอือๆเนาะအခုကနည်းနည်းလေးပဲလေတော့နည်းနည်းလေးပဲပြိတ္တညာလို့ကျင်းနေမှာပြေချမှတ်တာမှတ်ထားရအောင်ဖုံးကြီးကဝင်းကြီးရှောင်အဲဘာလို့သူကထိတ်စင်းနဲ့နောက်ပိတ်ပြီးအော်ကြားတယ်ဖုံးဖုံးလို့ထိတ်စင်းနဲ့နောက်ပိတ်ပြီးအလဲကောင်စီးပြီးဆိုပေါ့ပြီးတော့ဟုတ်လားဟုတ်ပေါ့ဖုံးကြီးပေးတဲ့ထိတ်စင်းနဲ့နောက်ပိတ်ပြေချမှတ်ဆောက်ထိတ်စင်းလီနောက်ပိတ်ကလေးဘာဘာမပါလို့ဆောက်ထိတ်စင်းလီနောက်ပိတ်ဘာလဲဆောက်ထိတ်စင်းလီနောက်ပိတ်အာချောက်တဲ့စီလေးနောက်ပိတ်ကအဲ့ဒီစကားမှပြူးတယ်မပူမီးကန်ကွာအဲ့ချောက်တဲ့စီလေးနောက်ပိတ်ကျွန်တော်ငွေတော့တွက်လိုက်တာအလဲကောင်လီတလုံးထက်ဖြည့်စီဆောက်လီလီဟာချောက်ချောက်လေးလေးဘယ်နဲ့ချောက်လေးလေးရမှာလို့အာချောက်လေးလေးချောက်လေးလေးဟုတ်ကဲ့အဲ့ဒါချောက်လေးလေးလေးအဲ့ဒါထွက်ပြီးသွားထွက်ပြီးသွားလေးလေးချောက်ထွက်ပြီးသွားအေးထွက်ပြီးသွားထွက်ပြီးသွားငွေကလည်းနှစ်ပွက်ပေးလိုက်တယ်ပြန်ဆက်တာဘယ်လိုမှမတ်ရနော်นี่ชาวซีเนี่ยงาชาวซีโดนี่ชาวซีเนี่ยฮะนี่นี่ชาวซีเนี่ยงาชาวซีเอ้ยนี่ชาวซีเนี่ยงาชาวซีโดเอ้ยเนี่ยเราปิยงปิยงนี่เอ้ยจะมองมาซ้อมสกาไม่ปีแล้วห่าโดอ่ะบลูลูดาไม่ดาออกมาล่ะอ่ะเราจะดีโกเจ้าเนี่ยจะโมทะชิงเนี่ยตะบกสู่พี่อ่ะพี่ฮะโมทะชิงเดี๋ยวนี้จะเราโมทะชิงโมทะชิงดาเข้ามาเนี่ยကျွန်တော်မွန်တချင်းနဲ့ဒီမှာရှိနေတဲ့မွန်ပရိသတ်တွေနဲ့မွန်လူမျိုးတွေနဲ့မွန်အလွယ်တွေလည်းရှိပါလေ။ဟုတ်တယ်ဟုတ်။အဲကြောင့်မို့လို့ကျွန်တော်မွန်တချင်းနဲ့တပုတ်ကျွန်တော်ဆိုခွင့်ပေးပါခင်ဗျာ။ပရိသတ်ကိုလက်ဆောင်ပြီးနဲ့မွန်တချင်းနဲ့ဆိုပေးပါ။ရဲမွန်ရမွန်တချင်းဆိုပြီးနဲ့နားဆင်ပေးပါဗျာ။ဆရာကြီးကျွန်တော်မွန်တချင်းနဲ့ပုံနော်။မွန်ဆက်စစ်မွန်ဆက်စစ်ပါပိတ်တိတ်ပိတ်တိတ်ခွေ။ဘာသာရေးရှိရချောက်